ມິນນຳ. ໂອ້ ມັນຢາກມີກິ່ນນະທຸກຄົນເອີຍ. ເອົາ ຕົວນີ້ ຜັກເຮັດຂີ້ມັນຕົວນີ້. ກາບທັກທາຍສະບາຍດີ ສະບາຍດີຕອນເຊົ້າທຸກຄົນເອີຍເນາະ. ກະຄືມື້ນີ້ເຮົາກະໃຊ້ຊີວິດຢູ່ເຊນວນຄືເກົ່າມື້ນີ້. ເອົາ ຫຼັງຈາກເຮົາກິນເຂົ້າກິນນ້ຳແລ້ວ ເຮົາກະຊິໄປກູ້ລາງເຮົາກ່ອນ ເກັບລາງເຮົາ. ເຮົາບໍ່ໄດ້ເກັບແຕ່ເຊົ້ານະ ງວດນີ້ເນາະ ແຕ່ວ່າເຮົາກິນເຂົ້າກິນນ້ຳແລ້ວ ເຮົາຈັ່ງໄປເກັບ ຍາມມັນສວຍທຸກຄົນເອີຍ. ເພື່ອຊິແລ້ວນີ້ກໍເກືອບເພນພຸ້ນແຫຼະນີ້. ລາງກໍບໍ່ຫຼວງບໍ່ຫຼາຍດອກ ປະມານ 45 ນີ້ແຫຼະທຸກຄົນເອີຍ. ແຕ່ໂຕໃສ່ໃກ້ໆນີ້ກໍຍັງບໍ່ທັນຍາມເດ້ ໂຕໃສ່ໃກ້ໆທຸກຄົນເອີຍ. ໄປລຸ້ນນຳກັນວ່າຊິໝານຫຼືບໍ່ໝານມື້ນີ້. ທີມງານເຮົາໄປກ່ອນແລ້ວ ພຸ້ນ ນົກກິນໝາກໄຮທາງພຸ້ນທຸກຄົນ. ປອກເລັກ ປອກເລັກ ນົກປອກເລັກ. ແຖວເຊນວນນີ້ກະ ຕົ້ນໄມ້ຕົ້ນຕອກນີ້ກະຍັງບໍ່ທັນປົ່ງໃບເດ້ທຸກຄົນ ເພາະວ່າມັນກະໂລນຊ້ານະ ເພາະວ່າມັນໃກ້ນ້ຳໃກ້ຫຍັງເນາະ ມັນກະເລີຍໂລນຊ້າໃບໄມ້. ບໍ່ຄືແຖວພູມັນ ພູອາເລົາ ມັນໃກ້ນ້ຳ ມັນຂາດນ້ຳວ່າຊັ້ນຊະ ມັນກະເລີຍໂລນເລັວ. ມາຫາກິນງວດນີ້ ຄືວ່າໃຊ້ຊີວິດໃນປ່ານີ້ກໍ 6 ຄືນ 7 ວັນແຫຼະ ກໍຍັງບໍ່ທັນໝານອີ່ຫຍັງ ຫາກິນຍາກອີ່ຫຼີ. ມື້ນີ້ຖືວ່າມື້ວັນດີທີ່ສຸດ ໄດ້ກິນອາຫານດີນະທຸກຄົນ ໄດ້ກິນປີ້ງປາເນາະ. ແຕ່ລະມື້ກິນເຂົ້າກັບແຈ່ວ ກັບໝີ່ຂອງພານມອງ. ໂອ້ ບໍ່ຈັກຫຼາຍ ພຸ້ນແຫຼະ ມັນບໍ່ໝານແຕ່ມື້ຂຶ້ນມາ ມື້ຂຶ້ນມາທຳອິດຫັ້ນກະ ພານໃໝ່ເຮົາກະບໍ່ໄດ້ທັບໝູນະ ໝູຫັ້ນມາໃກ້ໆ ເພິ່ນກະວ່າພານມອງເຫັນອີກໂຕໜຶ່ງນະ ແຕ່ພານໃໝ່ເຫັນຫັ້ນໂຕນ້ອຍ ເພິ່ນກະເລີຍບໍ່ທັບ ເພິ່ນວ່າພານມອງຊິໄດ້ທັບໂຕໃຫຍ່ນະ. ສ່ວນມາມື້ສອງອີກ ນາຍພານກໍໄປຍິງອີກ ຍິງໄລຍະປະມານ 10 ແມັດນີ້ແຫຼະ ແຕ່ວ່າແກັບກໍບໍ່ແຕກທຸກຄົນເອີຍ ເພາະວ່າກ້າວປືນເຮົາຫັກນະ ເຮົາກໍບໍ່ໄດ້ຕວດສອບເບິ່ງເນາະ. ໄດ້ເວລານາທີໄປຢາມລາງເຮົາແລ້ວບັດນີ້. ຈັກໂມງແລ້ວນາຍພານຕອນນີ້? ໄດ້ 8 ໂມງແລ້ວ ຕອນນີ້ກໍໄດ້ 8 ໂມງ. ໂອ້ ເພື່ອແລ້ວທ່ຽງບໍ່ຈັກເຮົາ ຫັດລອງເບິ່ງ ຫັດລອງພາຍເຮືອເບິ່ງ ມາຢູ່ທ່າ. ໂອ້ຍ ຂ້ອຍເບິ່ງວາງໄມ້ພາຍກໍຍັງຮູ້ແຫຼະ. ແຕ່ວ່າໄປລຸ້ນກັນທຸກຄົນເອີຍ ວ່າຊິເປັນແນວໃດມື້ນີ້. ໂອ້ຍ ເອົາ ພາຍໄປຕ່າງຕິ. ເອົາ ມັນຊິແກ່ງທ້າຍໄປໃສອີກບັດນີ້. ເອົາ ເອີ ໂອ້ຍ ພາຍກໍຂັດນຳຕິ ພາຍເຮືອ ພາຍແລ້ວຂັດອອກແນວນີ້. ວ່າຈັກໃຜໄປລືມຫົວຢາຢູ່ບົນໂບກລຸງຄານ ຫົວຢາ ຢາສູບ ຢາອັນນີ້ແຫຼະ ຢາເຂົາຫັນເອົາເອງ. ແລ່ນພວກນັ້ນຈັກ ເອົ້າ ນາຍພານຢຽບ ລາງແລກຖືກແລ້ວໄດ໋ໂຕໜຶ່ງ ສອງແລ້ວບໍ່? ສາມ ເອີ ເອົາ ສາມ ສີ່ ເອີ ຢ່ານັບ ຢ່ານັບ ຢ່ານັບ. ໃສ່ເບັດຕ້ອງນີ້ຖືກເນາະ ເບັດປາຄໍ່. ຄືພານມອງເພິ່ນກະເປັນຜູ້ເກັບລາງນະ ສ່ວນນາຍພານເອງກະ ເປັນຜູ້ຂັດທ້າຍເຮືອ ສ່ວນບ່າວເປົາເພິ່ນກໍເປັນຜູ້ປົດປາຢູ່ກາງນະ. ເຮົາສາມຄົນກໍໄຄຢູ່ດອກ ແຕ່ວ່າເຮົາກໍຊິແລ້ວໄປນຳແດ່. ລະວັງເດີ ເຮືອຕຳຫີນ ລົ້ມແລ້ວເດ້. ໂອ້ ເປີຫຼາຍເຕີບເລີຍ ຢ່າງແລກເຮົາ. ເອົ້າ ໃສ່ມອງກັບອ້າຍ ໃສ່ມອງນ້ຳແກງ. ປານີ້ກໍຖືກເປັນຫຍຸ້ມໆເລີຍ ມີແຕ່ປາປາກ ປາລູກງິ້ວໃຫຍ່ໆ. ໂອ້ ເປີດີຢູ່ວ່າມື້ນີ້ ຂອງນາຍພານໃສ່. ຂອງພານມອງແຮ່ງເປີແລ້ວ ຖືກແຕ່ວານນີ້ ຂອງພານມອງ ໃສ່ນ້ຳຖືກນ້ຳ. ໃບຕອງ ເປີໃບຕອງລອກແລ້ວກໍດີ. ຂອງນາຍພານກໍເປີແຕ່ໃບຕອງ ຂໍໃຫ້ເປີໄດ້ຫຼາຍໂລດໃບຕອງ. ອຶບ ເບິ່ງຊິຖອຍຫຼັງເດີນາຍພານເດີ ປາມັນເລີ່ມແລ່ນກາງແລ້ວ ເພາະວ່ານ້ຳບົກແຫ້ງແລ້ວ. ໂອ້ຍ ໂອ້ຍ ເຮືອກໍຖອຍຍາກ ກໍເຈັບເບິດປາງ. ໂອ້ຍ ຫົວ ເຮັດຄື ຄົນກໍຄົນ ມີແຕ່ຄົນຫຳໃຫຍ່ໆ ໜັກຫຳນີ້ກໍບໍ່ແຫ້ງ. ເຈັບເບິດປາກ ຖ່າຍເຮືອ. ຂອງພານມອງແຮ່ງໃຫຍ່ກວ່າໝູ່ນີ້. ໂອ້ ຕອນນີ້ກໍເວລາ 9 ໂມງແລ້ວ ກຳລັງເກັບລາງໄດ້ສີ່ອັນ. ປາພີ່ອ້າຍວ່າ ໂອ້ ຂອງພານມອງຫົວແຫຼກ ຂຶ້ນເອົາອີກ ພຸ້ນ ບໍ່ທັນເຫັນຄັກໆ. ໂອ້ຍ ຫົວແຫຼກຂອງພານມອງ ບໍ່ທັນໄດ້ພໍ 10 ເມັດ ຊ້ຳເປັນປຸ້ມແລ້ວ. ໂອ້ ມີແຕ່ປາຕອງ ເອົ້າ. ເຮົານອນ ແຕ່ວ່າຕີ 1 ເຮົາຈັ່ງອອກ. ໂອ້ ມານອນນັດໂລດ ຍ້າຍກັນໃກ້ໆ ໃກ້ ໆ ນອນໄດ້ດີກວ່າ ໃຜກໍມາຕອນຂຶ້ນລົງຕອນໃດ ຫ້ອງໃກ້ໆ ໃກ້ໆ ນີ້. ເຈັບກົ້ນແຮງຫຼາຍ ເອົາແນວນີ້ ເອົາ. ໂອ້ຍ ເມື່ອຍ ພາຍເຮືອຄືນນີ້ກໍເບິດຄືນ. ໂອ້ຍ ປາພານມອງຖືກພຸ້ນ. ຂໍຢຽດແອວກ່ອນຈັກໜ່ອຍທຸກຄົນເອີຍ. ແດດກໍພໍແດດ. ບ່ອນໃດຕຸ້ນບອກເດີ ບ່ອນໃດຖອຍບອກເດີ ເຮັດໃຫ້ໄດ້ເບິດ. ເດີນາງເດີ ເດີ ເດີນາງເດີ. ໂອ້ຍ ເຂົ້າປ່າຫົກຄືນ ກຳລັງໄດ້ເຫັນມື້ນີ້ແຫຼະ ຊິໄດ້ກິນກັບເຂົ້າດີ. ແຕ່ລະມື້ມີແຕ່ລາບບັກພິກ ໜ້າພານມອງຫັ້ນ ບັກພິກນີ້ບໍ່ຖ້າຊື້ ມັນຊິອອກ ບັກພິກຊິອອກລູກໃນໜ້າ. ໃສແລ້ວປາປາກ ຍັງບໍ່ຖືກ. ໂອ້ ນ້ຳມັນເລິກຢູ່ເນາະ ນຶກວ່າມັນຢູ່ເທິງກໍຖືກ. ໂອ້ ຖືວ່າສົມບູນ ລາງ. ໂອ້ ຢູ່ເທິງພີ້ກໍຍັງຖືກປາປາກໃຫຍ່ ໄດ້ເກືອບ ໄປຂາຍກໍໂຕລະ 20 ພັນແລ້ວ ໄດ້ໂຕດຽວ. ນີ້ແຫຼະ ເຂົາວ່າມອງກາງມອງ. ເອົ້າ ຊິຂັດທ້າຍອອກ. ພານມອງນີ້ໃສ່ມອງໝານເດີ. ຂອງນາຍພານໃສ່ຍັງບໍ່ຖືກປານນີ້ເດ້ທຸກຄົນເອີຍ. ຂອງພານມອງນີ້ເບິ່ງລາງໃນນີ້ປູມ ປູມ. ເອົາໄປພາຍຈີ້ແດ່ເບິ່ງ ຍ້ອນຕອບສາວຢູ່. ຍໍຂຶ້ນ ຍໍຂຶ້ນ ເອີ ຍໍຂຶ້ນ ມັນຕິດຫີນ ຕິດເຄືອຫັ້ນຕິ. ເອົາຂຶ້ນນີ້ ໂອ້ ໂອ້ ມັນຊິຕົກ ດຽວໆ ໂອ້ຍ ເກືອບຕົກ ປາປົກບໍ່? ໂອ້ ສຸດຍອດຂອງພານມອງເລີຍວ່ະ. ໂອ້ ເພິ່ນໃສ່ມອງຄັກອີ່ຫຼີ. ນີ້ ຜັກກາດກໍຫຼາຍທຸກຄົນ. ນີ້ ໃສ່ເດີ ສ່ຳບໍ່ພິລຶກແທ້ເຈົ້ານີ້. ໂພດໄດ້ໄດນີ້ ມ່ວນສາມມ່ວນສີ່ນີ້. ພຸ້ນ ປາອີ່ຫຍັງແຫຼະ? ເອີຍ ໂພດແລ້ວ ພານມອງໂພດແລ້ວ. ເຊົາເລີຍ ຈະຢ່າມາໃສ່ຈັກເທື່ອເດີບັດນີ້ເດີ. ຫຼັບແທ້ເນາະ ຫຼັບປາແນວນີ້. ນີ້ຫັ້ນວ່າບ່ອນເຮົາປົດຄືນນີ້ໄດ໋. ບໍ່ ເຮົາປົດໄປແລ້ວຕິເທື່ອໜຶ່ງ. ເຮົາປົດຄືນນີ້ເດ້ ປົດ ເອີ ນີ້ກໍຍັງບໍ່ຖືກອີກທຸກຄົນ. ຄືນນີ້ກໍຢາມໄປແລ້ວເທື່ອໜຶ່ງ. ຍໍຂຶ້ນເບິ່ງນີ້ ສາມສີ່ໂຕວັນດຽວນີ້. ກໍເຮືອ ກໍເຮືອ ເອົາເຍາະ. ນີ້ ສາມໂຕ ສີ່ໂຕ ຄ່ອຍປົດເດີ. ກໍເຮືອ ໂອ້ຍ ຍໍ ຍໍ ຍໍຂຶ້ນເຮືອເລີຍກໍໄດ້. ໂອ້ຍ ໝູບໍ່ວະ? ໂອ້ຍ ໜໍສິນ ໜໍສິນ ກິນຂອງຂ້ອຍລະຄືຫອຍຫົວເນົ່າ ໃຜຊິເອົາແທ້ບໍ່ ຕົ້ມຄົນແກງ ຄົນລະແລງ ແຕ່ປາລິຍາບໍ່ສາມາດ ທ່ຽວໄປ ຄືວ່າປະລິນຍາຕໍ່ໄປໃນງານໃດບໍ່ມີ. ຫຼາຍປີຮ່ຳຮຽນປ່ຽນຈູກ ພໍ່ແມ່ຂາຍໝູງົວຄວາຍໄລ່ນາ ເງິນທອງມັນກໍມີບັນຫາ ຈົນລູກໄດ້ມາປະລິນຍາດັ່ງໃຈ ທີ່ໄຫນກໍໄມ່ມີໃຜຈ້າງ ຕຳແໜ່ງໄມ່ວ່າງເຕະຝຸ່ນເລື້ອຍໄປ. ຕີບໍ່ເປັນໄດ໋. ປວດສຽນຮຽນມາທຳໄມ? ໂອ້ ຂ້ອຍຢາກງຶກຂົ້ວ. ເມື່ອນ້ຳຕຳໃຈ ເມື່ອເຫັນໃບປະລິນຍາ ໄປເສຍຫຍ້າລະເສຍມັນນຳແມ່. ເຊິ່ງມາອາຍຄັກແທ້ ເຂົາທວງຍັງຕີ ເປັນຈັ່ງຊີ້ຊິຮຽນເຮັດຫຍັງຫວາ ປະລິນຍານອນເຮືອນເດືອນລະ 30 ໝື່ນ. ລຸ້ນມອງໃຫຍ່ເຮົາທຸກຄົນ. ມອງໃຫຍ່ເຮົາໃສ່ສາມຫົວນະ ສາມລ່າງ ຈັກຊິເປັນແນວໃດ. ມອງນ້ອຍຖືວ່າເບິດ ຍັງຫົວໜຶ່ງເນາະ ມອງນ້ອຍເນາະ. ໄອເດຍພັນທອງເດີ ມອງໃຫຍ່ນີ້. ເອົາ ລອງເບິ່ງ ໄອເດຍນາຍພານ ແຕ່ວ່າມັນກໍບໍ່ຄ່ອຍຖືກດອກວັງນີ້ທຸກຄົນເອີຍ ແຕ່ເຮົາກໍໃສ່ໄປຊື່ມັນຄ່ຳແລ້ວວານນີ້. ຢືນກູ້ຕິນາຍພານ ຢືນກູ້ຕິ. ປາບໍ່ຄືໜັກໆ. ປາໄປກໍບໍ່? ນັ້ນ ເຫັນບໍ່? ເຈົ້າວ່າແລ້ວ ຂ້ອຍວ່າແລ້ວ ໄອເດຍຂ້ອຍຕ້ອງຖືກບໍ່ປາກ. ໂອ້ຍ ໄປຖືກງ່າໄມ້. ເອົ້າ ຖືວ່າໝານປາປາກໂຕໜຶ່ງແຫຼະ. ນີ້ ມອງໃຫຍ່ເຮົານີ້ ປາປາກຕາຍ ບໍ່ແມ່ນປາປາກເປັນທຸກຄົນເອີຍ. ອີ່ຫຍັງແຫຼະ? ໂອ້ ກະໂປະ ນັ້ນເດ້ ບັກ 50 ເຊັນນະ. ເອີ ລ່າງສຸດທ້າຍແລ້ວບາດນີ້ ທ້າຍສຸດແລ້ວ. ບໍ່ລົງນາຍພານ ເພື່ອຊິບໍ່ຕິດ. ເບົາ ຍົກອອກມານອກໆເລີຍ. ຫົວສຸດທ້າຍ ຖືກເນາະ. ຫ້ອຍໝູນຳຕາພັງທຸກຄົນເອີຍ. ແຕ່ເຍືອງຄືນມັນບໍ່ລົງທຸກຄົນ ຊິແມ່ນລົງມື້ວານນີ້ເນາະ. ຈັກເປັນຈັ່ງໃດໝູຢູ່ເຊນີ້ ມັນຮູ້ຈັກບໍ່ວ່າທີມງານເຮົາຊິມາໄຕ່ຕາມັນ ມັນຈັ່ງບໍ່ລົງມາ. ໂອ້ ເປີເປັນເປີທຸກຄົນ. ໂອ້ຍ ເບິ່ງໃກ້ໆແດ່ ເປັນມູນຕາແດ່ເບິ່ງ. ລົງມາບໍ່ເປົາ? ນີ້ ໂອ້ ມີແຕ່ປາກົດ. ໂອ້ ໄປ ບາດນີ້ ແລ້ວລຽບຮ້ອຍແລ້ວກະ ພານມອງເພິ່ນກະຊິປົດກັບເປົາໆນະ ສາມຮອບ ຜ່ອນຜູກເຮືອເນາະ. ກະຖືວ່າໄດ້ຫຼາຍເຕີບມື້ນີ້ ກະຖືວ່າໝານທຸກຄົນເອີຍ. ປາມື້ນີ້ກະເປີຫຼາຍເຕີບເລີຍມື້ນີ້. ໂອ້ ບ່ອນພານມອງກາງແຮ່ງ ຫົວໜຶ່ງກະປະມານ 4-5 ໂລ ຫຼືວ່າ 8 ໂລພຸ້ນແຫຼະ ສູງສຸດເນາະ. ເອົາ ປົດເອົາປາໃຫຍ່ກ່ອນເດີ ບໍ່ເປົາເລີຍ. ນີ້ ຍົກ ຍົກຂຶ້ນເບິ່ງ ຍົກຂຶ້ນເບິ່ງໃນກະສອບ. ຍົກໃຫ້ເບິ່ງກ່ອນ ເບິ່ງໃນກະສອບ ໜັກສ່ຳໃດລະ? ໄດ້ແລ້ວບໍ່ 20 ໂລ? ໂອ້ ເກືອບ ພຸ້ນ ເປົ່າໆ ຈົນຊິຍໍບໍ່ຂຶ້ນທຸກຄົນເອີຍ. ຂະໜາດປົດບໍ່ທັນແລ້ວເດ້. ເຈົ້າຈູບເອົາໂລດ ໃຫ້ພິດມັນອອກ. ຫຼາຍກວ່າເທື່ອເລີຍນີ້ ປາມື້ນີ້ຖືກ ແຕ່ໃສ່ແຕ່ລະເທື່ອຖືບໍ່ໄດ້ຫຼາຍປານນີ້ແຫຼະ. ມື້ນີ້ຖືກຫຼາຍອີ່ຫຼີ. 10 ປີລ້ຳ 20 ປີລ້ຳ ເຫັນໂອ່ງມາຢາມມັ່ງ ເຂົ້າຂຶ້ນເນົ່າ ເຫັນໜ້າເຈົ້າເທື່ອດຽວ. ກຳລັງມື້ນີ້ແຫຼະຖືກປາຫຼາຍ ແຕ່ໃສ່ມອງມາ ກະສອບກາ ອັນນັ້ນ ກາໝູແດງບໍ່? ຫ້ວຍ ເບິດແລ້ວເບິດເຕັມບໍ່ຈັກ. ຕາຍຄັກໂລດ ພານໃໝ່ເຮົາບາດນີ້ ບ່າວເປົາ ຊິຫຼາບບາດດຽວນີ້ແຫຼະບາດນີ້ ເພື່ອຊິໄດ້ນອນນີ້ ຫ້ວຍ 3 ໂມງແລງພຸ້ນແຫຼະ. ມື້ນີ້ເຜີໆຊິບໍ່ໄດ້ກາງມອງ ບໍ່ຈັກມື້ນີ້. ເຮົາບໍ່ຮູ້ວ່າອີ່ຫຍັງ ທາງນັ່ງເປດເປດຢູ່ນີ້ນະ. ທາງຫຼັງຢູ່ນີ້ ເບິ່ງຈັ່ງໜຶ່ງກໍຄືໝູທາງຫຼັງ. ພານມອງເພິ່ນຂຶ້ນໄປເບິ່ງ ຊິຫຼາຍບໍ່ໄດ້ຖືກະບັງມານຳທຸກຄົນເອີຍ. ອີ່ຫຍັງນາຍພານ? ຮະ? ອີ່ຫຍັງ? ຮະ? ໄປເອົາກະບັງກ່ອນທຸກຄົນ. ອີ່ຫຼາຂອງເລື່ອງ ນາຍພານນຶກວ່າໝູນະ. ເສຍດາຍເຮົາບໍ່ໄດ້ກະບັງມານຳ. ໂອ້ ແລ່ນກໍຮອດໄກເຕີບເດ້ທຸກຄົນ. ນາຍພານສົງໄສມັນມີຄູ່ກໍລະນີຕໍ່ສູ້ກັນນະ ມັນຈັ່ງລັງພຸພຸພຸ ຄືໝູທາງຫຼັງ. ໂອ້ ຊິແລ່ນຮອດໄກບໍ່ໄກທຸກຄົນ ປະມານຫຼັກກວ່າພຸ້ນແຫຼະ. ໄປທາງໃດລະ? ເດ້ແຫຼະ ລຸງຫັ້ນວ່າຊິແກງໄມ້ໃສ່ກໍບໍ່ກ້າຕິ ຢ້ານມັນນະ. ໃຫຍ່ສ່ຳໃດ? ເຮີ້ຍ ດຳບຶກຄຶກຢູ່. ຂ້ອຍຍ່າງຂຶ້ນ ມັນຢູ່ໂຕຂ້າງທາງ ຄິດວ່າມັນຂູ່ ຄິດສັດຄິດຫຍັງກໍບໍ່ເຫັນ. ມັນຕ້ອງມີກໍລະນີສູ້ກັນ ມັນຈັ່ງຂູ່. ກົກໄມ້ບ່ອນ ຖ້າວ່າມັນບໍ່ຍຸກຫັ້ນ. ມີບໍ່ໂກນນະ? ບໍ່. ຮູ້ກໍບໍ່ມີ. ບໍ່. ບາງທີມັນຄູ່ກັນ ຕຸ ບາງທີມັນກໍມີຕົວແມ່ອີກຕົວໜຶ່ງ ບາງທີມັນປະສົມພັນກັນ. ຢູ່ໃກ້ໆນີ້ ປານນີ້ ປານນີ້. ມັນຍົກໃສ່ເຈົ້າສູງປານໃດ? ໃກ້ຫົວເຂົ່າ. ເຈົ້າກໍຕື່ນແນ່ເນາະ. ໂອ້ຍ ບໍ່ວ່າແຕ່ຕື່ນແລ້ວ ມັນເປົ່າ ຖ້າມັນບໍ່ເປົ່າຫັ້ນຂ້ອຍບໍ່ເຫັນ. ມັນເຮັດຄ່ອຍໆ. ຂ້ອຍວ່າມັນມີກໍລະນີຊິກິນເນາະ. ມີແນວມັນຊິກິນ. ບັດນີ້ມັນກໍຊັດໄປຫັ້ນ ດຳມືຄຶກ. ຖ້າຊິ ຂ້ອຍກໍເລີຍເອີ້ນເຈົ້າ ມັນນັ້ນ ວ່າຊິວີໄມ້ໃສ່ກໍ ຫ້ວຍ ມັນງູມາກໍ ແມ່ນ ເປັນແຕ່ນັ້ນແຫຼະ ມັນອັນຕະລາຍ ຄິດວ່າມັນຊິຕັ້ງເຫິງ. ໂອ້ ບໍ່ເຫິງ ຄັນເຮົາບໍ່ທັນຂຶ້ນໄປຫັ້ນເນາະ ຄັນເຮົາຮູ້ວ່າມັນສຽງລະຫັດມັນເນາະ. ໂອ້ຍ ໃຜຊິຄິດວ່າ ນັ້ນແຫຼະ ເຂົາຄິດວ່າບັກເວີພຸ້ນ. ຂ້ອຍຟັງຈັ່ງໜຶ່ງ ອັນຄືສຽງຄົນທັບກະບັງ. ຟູ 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 ແຕ່ເຫິງ ກູ ຈັ່ງ ຄືໝູ ກຶ ກຶ ມັນໄປແລ້ວທຸກຄົນເອີຍ ໄປເອົາກະບັງທາງນັ້ນມາທາງນີ້ ໄປແລ້ວ ແລ່ນເມື່ອຍຊື່. ຂ້ອຍວີໄມ້ໃສ່ມັນ ມັນໄປ ມັນກໍບໍ່ ນີ້ແຫຼະທຸກຄົນ ອາກາດຮ້ອນ ອີຫຼ້າຄໍເຫຼືອງມັນຈະອອກ ຫຼືວ່າງູຈົງອາງນັ້ນແຫຼະທຸກຄົນເອີຍ. ພວກສັດມີພິດທຸກໆຊະນິດນີ້ມັນຈະອອກນະ ອາກາດຮ້ອນ ເພາະວ່າຝົນມັນຊິຕົກນະ. ໂອ້ ກໍຍັງດີ ພານມອງເພິ່ນກໍບໍ່ໄດ້ໄປຢຽບມັນນະ ມັນກໍຍັງບໍ່ໄກ ປະມານ 2 ວາ ກວ່າ 3 ວາເນາະ. ປະມານ 3-4 ແມັດ. ເອີ ແມ່ນ. ມັນຍົກ ຖ້າມັນບໍ່ຍົກກໍໂຕທາງແຫຼະ. ສີດຳເນາະ ມັນກໍສີຄືໃບຕອງ ກໍຄືມື້ຂຶ້ນມາຫັ້ນແຫຼະ ນາຍພານກໍຍິງໂຕໜຶ່ງນະ ແຕ່ມັນບໍ່ຖືກເນາະ ກໍມາມື້ນີ້ພໍ້ອີກໂຕໜຶ່ງ ແຕ່ວ່າໂຕມື້ນີ້ຫັ້ນ ນາຍພານຄິດວ່າມັນມີຄູ່ກໍລະນີຕໍ່ສູ້ກັນນະ ເພາະວ່າເຮົາພາຍເຮືອຢູ່ເຊຢູ່ ໄດ້ຍິນມັນຊິໃສ່ ນາຍພານຄິດວ່າໝູຫັ້ນແຫຼະທາງຫຼັງ. ເອົ້າ ເຮົາກໍຊິເອົາປາເຮົາໄປຄົວຕໍ່ບັດນີ້ ເອົາມອງເອົາປາເຮົາພຸ້ນແຫຼະ ກັບທັບພຸ້ນແຫຼະທຸກຄົນເອີຍ. ຖືວ່າປາມື້ນີ້ເປີຂະໜາດ ກະສອບເກືອບເຕັມ. ໂອ້ ຈັກຫຼາຍເລີຍ ເພື່ອຊິຄົວແລ້ວນີ້ ຂ້ອຍຢ້ານ 4 ໂມງແລງພຸ້ນທຸກຄົນເອີຍ. ແຕ່ວ່າຕອນແລງນີ້ກໍຊິຄຸມຟືນຄຸມໄຟຢ່າງຄັກແນ່ ກໍຄືມື້ນີ້ສິນດັບອີກທຸກຄົນ ເພາະວ່າເນື້ອມັນອອກເນາະ ສັດມີພິດອອກ ສິນດັບນີ້. ນີ້ ພໍດີກະສອບກາບໝູແດງທຸກຄົນເອີຍ ເລີຍເຄິ່ງນະ ບ່ອນຂາດມັນນີ້ກໍພໍດີເຕັມພໍດີ. ໂອ້ ຖືວ່າຖືກດີອີ່ຫຼີປາມື້ນີ້ ຖ້າເຮັດປາແດກນີ້ກໍໄດ້ສອງຖັງສີ່ພຸ້ນທຸກຄົນເອີຍ. ໂອ້ຍ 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 ຫງາຍຫຼັງເລີຍ ປາໄວ້ນີ້ແຫຼະ. ໂອ້ ເອົ້າ ເຈົ້າຊິຖືບໍ່? ເຈົ້າຊິຫາມເດີ ເຈົ້າຫາມເດີ. ຂ້ອຍຊິເອົາມອງ ມອງກໍພໍດີກະສອບໜຶ່ງ ມອງ ເພື່ອຊິເຮັດແລ້ວນີ້. ຕອນນີ້ກໍບ່າຍໂມງເຄິ່ງແລ້ວ ໂອ້ຍ ເພື່ອຊິເຮັດແລ້ວທຸກຄົນເອີຍ ແອແຫຼະເລີຍ. ໂອ້ຍ ແບກມອງ ອຶບ ໂອ້ ເພື່ອຊິຮອດທັບນີ້ ປຽກເບິດທຸກຄົນເອີຍ. ຍັງອີກຫົວໜຶ່ງໄດ໋ ມອງບໍ່ທັນໄດ້ເກັບນີ້. ມອງເຮົາກໍເຫຼືອຫຼາຍທຸກຄົນ ປະມານ 10 ກວ່າລ່າງພຸ້ນແຫຼະ ເຮົາໃສ່ບໍ່ເບິດ ເພາະວ່າເຮົາໃສ່ມອງກໍປະມານ 10 ກວ່າຄືກັນ 17 18 ປະມານພຸ້ນແຫຼະທຸກຄົນ. ໂອ້ ແຕ່ວ່າຖືກດີຂະໜາດມື້ນີ້ ຄືວ່າແຫຼະ ອາກາດມັນຮ້ອນ ຝົນມັນຊິຕົກນະ. ຍັງພານມອງກັບເປົ່າເປົ່າເພິ່ນກໍຍັງບໍ່ທັນມາ. ມອງເຮົາລ່າງນີ້ກໍຍັງບໍ່ທັນໄດ້ກູ້ຊ້ຳທຸກຄົນ ໃສ່ໄວ້ແຕ່ວານນີ້ພຸ້ນ. ໂຕນີ້ເຮົາກໍຊິລ້າງ ລ້າງແລ້ວກໍຕາກແດດນະ ມັນແຫ້ງແລ້ວເຮົາຈັ່ງຊິມາສາງອີກທີໜຶ່ງ. ເອົາປົງ ໂອ້ຍ ໜັກຂະໜາດ. ໂອ້ ຖືກອີ່ຫຼີອີ່ຫຼໍເນາະ ສອງຖັງສີໃຫຍ່ຂ້ອຍຢ້ານໄດ້ເນາະ. ແມ່ນ. ເອົາ ຄົວສາມຄົນ ເບິ່ງໃຜກໍໜ້າແຫຼແລ້ວມື້ນີ້. ຂາດແລ້ວບໍ່ແມ່ງອນ? ໄປເລີຍ ໄປເລີຍ ຢູ່ນະ. ເອົາ ເອົາ ເອົາ. ໂອເຄ. ລົງນີ້ເນາະ. ໂອ້ ເໝັນນຳ ນີ້ ເຮັດປາແດກ. ໂອ້ ມັນຢາກມີກິ່ນນະທຸກຄົນເອີຍ. ເອົາ ພວກເຮົາຊິແລ້ວເນາະ ແນວສາມຄົນ ພໍດີບ່າຍ 2 ພໍດີທຸກຄົນ. ເອົາ ຂ້ອຍຊິເປັນຄົນຊໍເກັດເດີ. ປາກົດປາຫຍັງ ເນື້ອເລືອກອອກໄວ້ ເອົາໄວ້ໜຶ້ງເດ້. ບໍ່ມີຖົງຢາງເນາະ ຖົງຢາງມາກໍໄດ້. ກໍຊິໄດ້ ໄປເລີຍ ກະສອບມາສູ່ກ່ອນກໍໄດ້. ວ່າຊິຂຶ້ນຮ້ານຍ່າງ ບໍ່ໄດ້ຍ່າງ ມັນປາແດກເບິດ. ຂະໜາດຊ່ວຍກັນໄດ໋ນີ້ ກໍຍັງອັນນ່າ ກໍຍ້ອນຊິຄືເຈົ້າ ເຈົ້າເວົ້າວ່າ ໂອ້ຍ ເມືອເລີຍຫັ້ນ ເພາະວ່າແມ່ກ້ອນຂຽວນີ້ໄລ່ນຳຄົນ. ໂອ້ຍ ຍັງວ່າເຂົາວ່າ ມັນໃສ່ບໍ່ໄດ້ແລ້ວມອງມື້ນີ້ ຂອງເຂົາເບິ່ງ ໂອ້ຍ ເບິ່ງສະພາບມາແຕ່ລະເທື່ອ ຂະໜາດຫຼາຍຄົນກໍຍັງບ່າຍໂມງຈັ່ງໄດ້. ບັດນີ້ໄປຖືກເປີຊັ້ນເນາະ. ມີແຕ່ປາເຮັດຂີ້ໄລ່ແຕ່ວ່ານີ້. ມື້ອື່ນເຮົາຂ່າວແຕ່ເຊົ້າ. ເອີ ອື່ນຂ່າວແຕ່ເຊົ້າ ຕອນແລງຊິບໍ່ຮອດບໍ່? ໄປເບິ່ງກັບຫຼັກອີກຫັ້ນເດ້. ໄປເບິ່ງກັບຫຼັກ. ເບິ່ງແຫຼະ ໜ້ອຍຊິເສຍໃຈທີຫຼັງ ຍັງໃສ່ເບິ່ງຄັກໆຊ້ຳ. ໃສ່ຈັກຫຼັງກັບຫຼັກ? ຫ້າເດ້ ຂອງຂ້ອຍ. ປາກໍມີແຕ່ເນົ່າເບິດ. ຕົວນັ້ນເລືອກໄວ້ຟັກໃສ່ຂີ້ໂລດ ຕົວໃດສ່ຳໃດສ່ຳໜຶ່ງ. ເອີ ເລືອກຈັກ 20 ກວ່າໂຕນີ້ນະ ໄວ້ຟັກໃສ່ຂີ້. ຕົວນີ້ຟັກເຮັດຂີ້ມັນຕົວນີ້. ປາມັນເຮັດ ຄືວ່າເຮັດຍ່າງກໍບໍ່ໄດ້ແຫຼະທຸກຄົນເອີຍ. ມີແຕ່ວ່າເຮົາກໍຟັກໃສ່ຂີ້ ແລ້ວກໍເຮັດສົ້ມໄປແດ່ ແລ້ວກໍສ່ວນໜຶ່ງກໍເຮັດປາແດກນະ. ສາມເມນູເຮັດ. ເວົ້າຈັກປາອຽບ ປາເຄັມ ປາແດກ. ແຕ່ວ່າເປັນມື້ຮ້າຍຄຽງອີກຄືເກົ່າ. ເນົ່າ ເຮັດຫຍັງເຮັດແຫ້ງກໍຈົນບໍ່ໄດ້ ຈົນໄດ້ເຮັດປາແດກເບິດ. ເອົາ ຕົວນີ້ເຮົາກໍເອົາຂີ້ມັນພັກແດ່ ມີດຫໍ່ແລ້ວບັດນີ້ ພັກໃສ່ກັບຂີ້ເລີຍ ມັນຈັ່ງແຊບ. ເມື່ອນີ້ກໍ ໂອ້ຍ ໄດ້ບັກແຕງມາຄັກໆນີ້ ກ້ວຍໃສ່ຄຳເຂົ້າເບິດເທົ່ານັ້ນ. ສົ້ມຂີ້ປາ ເວົ້າເລື່ອງສົ້ມຂີ້ປານີ້. ຂີ້ປາເຮົາກໍບໍ່ມີຂີ້ດອກ ມີແຕ່ໄຂ່ມັນຫຼາຍກວ່າທຸກຄົນ. ເຮົາບໍ່ເອົາຂຶ້ນປານໃດກໍໄດ້ ບໍ່ມີບໍ່ຕົວໄຂ່. ຫຶ? ໄຂ່ບໍ່ມີຢູ່ໃດ. ປູນມີຢູ່ ບີບເກືອມັນໝຸ່ນກ່ອນ ຄືວ່າເຮົາໃສ່ແຕ່ເກືອໄວ້ນະ ເພາະວ່າເຮົາບໍ່ມີຂ່າ ເມື່ອຈັ່ງຊິໃສ່ຂ່າ. ເອົາເຂັມ ຢ້ານມັນ ເອົາຊ່ຳໃຫ້ມັນຜ່ານຄືນນີ້ໄປໄດ້. ແມ່ນ. ແລ້ວກໍໃຜມັກແນວໃດກໍຈັດໄປ. ໂອ້ ສົ້ມໄຂ່ປາຄັກໆ. ເສຍດາຍບໍ່ມີຖັງຕີໃສ່ເນາະ. ຕີມັນເຂົ້າກັນເດ້ທຸກຄົນເອີຍ ຕ້ອງ ມັນໃສ່ໝໍ້ມັນລຽນເລີຍ ເຮົາຕ້ອງຫາແນວລັນໄວ້ ເຮົາລັນໄວ້ກັບຫີນ ກອບຫີນມັນຂາດ ເຮົາກໍໄດ້ຕີ ຕີ ເຮົາກໍຫາຕີ. ຫົວໜ້າພານໝອງ ມາຊີມແດ່ຈັກບາດ. ຊີມບໍ່ໄດ້. ຕອນນີ້ເຮົາກະຄົນຂີ້ປາແລ້ວແຫຼະທຸກຄົນ ຄືວ່າສົ້ມໄຂ່ປາກະແມ່ນ ສົ້ມຂີ້ປາກະແມ່ນທຸກຄົນ ເພາະວ່າປາຍາມນີ້ມັນໄຂ່ນະ. ໂອ້ ເຮັດຫຼາຍຢ່າງຂະໜາດທຸກຄົນເອີຍ ເທິງສົ້ມຂີ້ປາ ແລ້ວກະໂຕມັນນາຍພານກະຊິໝັກເອືອບໄປໜຶ້ງອີກສ່ວນໜຶ່ງນະ ແລ້ວກະສ່ວນໜຶ່ງກະພານໝອງເພິ່ນກະຊິຍ່າງເນາະ ກະຄືປາບູ ປາກົດ ປາຂະແຍງນີ້ແຫຼະ ເພິ່ນຊິຍ່າງ ແລ້ວກະສ່ວນໜຶ່ງອີກ ທີມງານເຮົາກະເຮັດປາແດກອີກ. ໂອ້ ຫຼາຍຢ່າງຂະໜາດທຸກຄົນ. ເອົາ ຊິໃຫ້ທຸກຄົນເບິ່ງບາດນີ້ ນີ້ຄືສົ້ມຂີ້ປານະ ສົ້ມໄຂ່ປາກະແມ່ນ. ຈູນີ້ນາຍພານກະຊິເອືອບ ຈູນີ້ ໂຕນີ້ກະພານໝອງເພິ່ນກະຊິເອົາຂຶ້ນຮ້ານຍ່າງນະ ລົມຄວັນກະວ່າແມ່ນເນາະ ກະຄືໂຕນັ້ນນີ້ກະຖັງຫັ້ນກະເຮັດປາແດກທຸກຄົນ ສວດເທົ່າໂລເລີຍ ເພາະວ່າເຮົາໃສ່ໝອງຄືນດຽວນະນີ້ ເຮົາເຮັດຫຍັງບໍ່ທັນເລີຍ ສາມຄົນ ເນົ່າຄາມືເລີຍທຸກຄົນເອີຍ. ໂອ້ ບໍ່ຈັກຫຼາຍວ່າ ເຮົາກະຊິມາຫາຂີ້ປາໃສ່ກະຕຸກນີ້ແຫຼະທຸກຄົນເອີຍ. ຂີ້ປາເຮົາ ເພື່ອຊິເຕັມນີ້ ເພາະວ່າເຮົາກະຊິເອົາໝໍ້ລ້າງປາໄປໝັກປາສົ້ມຕໍ່ອີກ ຫຼາຍຢ່າງ ກໍລະນີເຮັດມື້ນີ້ ເພື່ອຊິຫາຍເຕັມນີ້ ໂອ້ຍ. ໂອ້ ກິນຊົງຊິແຊບວ່າ ນາຍພານແຈເບິ່ງມື້ໜຶ່ງ ໂອ້ ນົວພໍດີເລີຍ ພໍດີເມືອມື້ອື່ນເຮົາກະແປງ ມື້ຮືແປງໄດ້. ນີ້ແຫຼະ ເທື່ອທີສອງເດ້ ເຮັດສົ້ມຂີ້ປານີ້ ຊຸດແລກຫັ້ນຫົວໜ້າທີມບອກ ເທື່ອທີສອງນີ້ມາເຮັດເອງ ຫົວໜ້າທີມບໍ່ໄດ້ມາ ຫົວໜ້າທີມຄາ. ລ້າງປາເອືອບກ່ອນທຸກຄົນເອີຍ. ຖ້າເຮົາລ້າງຄາວມັນບໍ່ອອກ ຫຼືວ່າເລືອດມັນບໍ່ເບິດນີ້ ມັນກະຈະເນົ່ານະ ປານີ້ ເຮົາຕ້ອງລ້າງອອກເບິດເລີຍ ຕົວເລືອດຕົວຫຍັງມັນນີ້. ວ່າເປັນຫວັດກໍເພາະເປັນຫວັດ ເປັນຫຍັງບໍ່ເປັນເສດຖີແດ່? ເປັນເສດຖີຢ້ານໄດ້ເງິນບໍ່? ມາເປັນຫວັດນີ້ຕິ ເນາະ ພານເນາະ. ລ້າງແລ້ວຫັ້ນເລີຍ ເຮົາກະຊິມາຕຳກະເທາະກະທຽມໄປໃສ່ກ່ອນທຸກຄົນເດີ. ສົ້ມປານີ້ມັນຕ້ອງມີກະທຽມໄດ໋. ໃສ່ແລ້ວກະທຽມເຮົາ ໂອ້ ນີ້ກະທຽມເຮົາ ກະທຽມ ເທາະ ໜຶ່ງ ສອງ ສາມ ຫົວ ພໍດີທຸກຄົນ. ໂອ້ ກະທຽມກໍປົງໜໍ່ເລີຍ ປົງຮາກ. ແກະກະທຽມໃສ່. ໂອ້ ຫຼາຍເມນູອີ່ຫຼີທຸກຄົນເອີຍ. ແລ້ວນີ້ນາຍພານກໍຊິໜຶ້ງປາກິນອີກນະ. ເອົ້າ ມື້ອື່ນເຊົ້າພຸ້ນແຫຼະ ຊິໄດ້ລຸກສາງມອງແຕ່ເຊົ້າ. ທີມງານເຮົາແບ່ງວຽກກັນເຮັດ ໃຜກໍພໍໃຜພໍມັນທຸກຄົນເອີຍ. ພານມອງເພິ່ນກໍພຸ້ນ ໄປຍ່າງຢູ່ພຸ້ນ ຍ່າງປານະ. ທີມງານເຂົາເຈົ້າຍ້າຍຫີ້ງເຮົາໄປພຸ້ນທຸກຄົນເອີຍ ເຂົາມ້າງຫີ້ງໂຕນີ້ຖິ້ມເນາະ ຍ່າງໄປ ຍ້າຍໄປຝັ່ງໜຶ່ງ. ໄປ ປາສົ້ມ ຈັກຊິເປັນປາສົ້ມ ຈັກຊິເປັນປາຫຍັງເນາະ. ເອົາ ບໍ່ໄດ້ເຮັດເຫິງເລີຍ ກຳລັງມາເລີ່ມຕົ້ນເຮັດທຸກຄົນເອີຍ ເພື່ອມີດນ້ອຍພໍດີ. ໃສ່ເກືອຫຼາຍເຕີບ ເພາະວ່າມັນປາຕົວໃຫຍ່ ປາມັນກໍຢາກເນົ່າແດ່ເດ້ ຊູລົດລົງໄປ ພໍ ຊູລົດຕ້ອງໃສ່ບໍ່ຫຼາຍເດ້. ເສຍດາຍບໍ່ມີເຂົ້າທຸກຄົນ ເຂົ້າເຮົາເບິດເລີຍ ທັນໄດ້ໜຶ້ງເຂົ້າສ່ຳນັ້ນ. ນີ້ ຂັ້ນນີ້ເຮົາຕ້ອງບີບໂຕມັນຄັກໆຈັກບາດ ມັນຈັ່ງອັນນີ້ໄດ໋. ຄັນເວົ້າເລື່ອງຂັ້ນສົ້ມປາຕ້ອງບີບໃຫ້ມັນເຂົ້ານ້ຳເກືອ ບີບໃຫ້ມັນແຕກ. ບໍ່ໄດ້ໃສ່ເຂົ້າກໍບໍ່ໃສ່ມັນດອກ. ໂອ້ ປາມີແຕ່ໂຕໃຫຍ່ໆ. ຈົນໄດ້ແງະກະຕຸກໃສ່ເລີຍທຸກຄົນເອີຍ ປາຍກະຕຸກໃສ່ເອົາ ມັນບໍ່ມີແນວໃສ່ ແນວເຮົາມາບໍ່ໄດ້ຕັ້ງໃຈວ່າຊັ້ນຊະ. ກະຕຸກນີ້ໃຄແນ່ ແຕ່ວ່າກະຕຸກບ່າວສັນຍາຊື້ນະ ຊື້ມາໄວ້ຖຽງ. ທີແລກວ່າເຮົາຊິລົງເຊມາ ຊຸດມາກັບບ່າວສັນຍາສາມຄົນ ທີ່ເຮັດກະຕ໊ອບຢູ່ຫຼັງອາເລົາ ບໍ່ໄດ້ລົງເຊກໍເລີຍເອົາໄວ້ກ່ອນ. ບາດນີ້ນາຍພານກໍເອົາມາໃສ່ກ່ອນເນາະ. ພຸ້ນແຫຼະ ວັນນັ້ນຈະຂຶ້ນມາໃໝ່ ຈັ່ງນາຍພານຈັ່ງຊິຊື້ມາໃສ່ ຊື້ມາແທນ ກໍວ່າແມ່ນນະ. ພໍດີເຕັມພໍດີທຸກຄົນ ເຕັມກະຕຸກພໍດີ. ຮຽບຮ້ອຍ ບາດນີ້ເທິງສົ້ມຂີ້ປາ ເທິງສົ້ມປາຕອນນະ ແລ້ວກໍຊິມາເອືອປາໜຶ້ງຕໍ່ທຸກຄົນເອີຍ. ນີ້ກໍຄືປາໜຶ້ງນະ ປາກົດ ແລ້ວກໍປາຂີ້ເຫ່ຍພ້ອມເນາະ. ເອົາ ຊິເອືອບໃສ່ນີ້ແຫຼະ ບ່ອນເຮົາເອືອບປາສົ້ມນີ້. ບໍ່ໄດ້ກິນໜຶ້ງປາເຫິງນະ ເບິ່ງ ແຊບໆຈັກບາດເບິ່ງ. ອໍ ໂອ້ ແຕ່ເຊົ້ານີ້ບໍ່ທັນໄດ້ອາບນ້ຳຫຍັງເລີຍ ເຮັດເປັນກົບໆຢູ່ກັບປານີ້ ກຳລັງຊິແລ້ວທຸກຄົນເອີຍ. ໂອ້ ຄັກແລ້ວ ໜຶ້ງໃສ່ຜັກກາດນະ ຜັກກາດປ່າ ຫຼືວ່າມັນເກີດນຳເຊນະທຸກຄົນເອີຍ. ຖ້ວຍເຮົາຊິໜຶ້ງ ຫຼືວ່ານ້ຳປູນ້ຳປານີ້ມັນກໍຊິໄຫຼລົງນີ້ເບິດ ນ້ຳຜັກນ້ຳອີ່ຫຍັງນະ. ເຫັນບໍ່ແລ້ວເຮືອ ເຫັນແລ້ວບໍ່ເຮືອ? ນັ້ນແຫຼະ ໜ້າທັບຫັ້ນແຫຼະ. ນີ້ປົກເທິງ ໂອ້ ຢາກໃຫ້ມາໃສ່ຫຼາຍໆເດ້ທຸກຄົນເອີຍ. ໂອ້ ນຶກວ່າໜ້ອຍດຽວ ຫຼາຍເຕີບທຸກຄົນເອີຍ. ນີ້ ຮ້ານເຕັມ ໂອ້ ນີ້ ບ່ອນສຸມໄຟກໍສຳບາຍ ສຸມໃສ່ຂຸມເລີຍທຸກຄົນ. ນີ້ແຫຼະ ເຂົາເຈົ້າຍ້າຍຮ້ານເຮົາມາພີ້ ເດີນມານຳຍ່າງຢູ່ພີ້ທຸກຄົນ. ໂອ້ ຍດາຍແຕ່ມັນເນົ່ານະທຸກຄົນເອີຍ ເສຍດາຍແທ້ ເສຍດາຍອີ່ຫຼີ. ໂຕນີ້ພານມອງເພິ່ນຊິຍ່າງໄປເຮັດປາເຕົານະ ໂຕມັນເນົ່າ. ບໍ່ໄດ້ຕຳແຈ່ວຕຳຈຸກໍວ່າແມ່ນເນາະ. ໂອ້ ມີແຕ່ແມງວັນ ຕອນແລກເຮົານີ້ ມີແຕ່ແມງວັນມາເຈາະ ແມງວັນຂຽວ. ເຮັດເອບໍ່? ໄດ້ຖັງໃຫຍ່ໜຶ່ງເນາະ ປາແດກເຮົານີ້ ຖັງສີນີ້ເນາະ ປົກໄວ້ຄືເກົ່າ ບໍ່ໄດ້ ແມງວັນນີ້ ຕົວອີ່ຫຼີແມງວັນ. ປີ້ງປາກິນນີ້ກ່ອນທຸກຄົນເດີ ປາຂີ້ກະເພີນີ້ແຊບເດ້ ປີ້ງແລ້ວກະພໍແຈ່ວຂຶ້ນນີ້ ໂອ້ ກິນນີ້ຊີ້ນມັນຈະຫວານໆນະ. ເບິ່ງໜຶ້ງປາເຮົາກ່ອນ ສຸກແລ້ວບໍ່? ໂອ້ ນ້ຳມາຫຼາຍແທ້ ນ້ຳພໍດີເຕັມ. ຄືຊິສຸກແລ້ວແຫຼະນະ ນາທີສຸກແລ້ວທຸກຄົນເອີຍ. ຊີມເບິ່ງນ້ຳມັນກ່ອນ ຄົງຊິແຊບນ້ຳມັນ. ໂອ້ ແຊບໆ. ກ້ອຍແຈ່ວກິນກັບໜຶ້ງປາກ່ອນ ແລ້ວກໍປີ້ງປາເຮົາພ້ອມນະ. ກ້ອຍບໍ່ຫຼາຍ ຈະກິນບໍ່ເບິດນະທຸກຄົນ. ເຮົາບໍ່ໄດ້ຕຳຄືໃສ່ຫອມບົ່ວນຳນະ. ໂຕນີ້ເຮົາກໍຊິໃສ່ດິບເລີຍ ຫອມບົ່ວ. ນົວ ປາແດກໃສ່ ພໍ ນ້ຳຜັກອອກ ນ້ຳປາອອກຫຼາຍຂະໜາດ ຫອມອີ່ຫຼີຜັກອັນນີ້. ໃຊ້ໜໍ່ຖ້ວຍເຮົາ ເຮົາຄືຊິເອົານີ້ອອກໜ້ອຍ ໃສ່ຖ້ວຍພີກ່ອນເນາະ ໄດ້ເບິດ ເປັນຫຍັງດອກ. ໂອ້ ໜຶ້ງປາກໍຫອມເລີຍ. ມາ ມາ ທຸກຄົນ ກິນເຂົ້າແລງນຳກັນ. ໂອ້ ເພິ່ນຊິກິນເຂົ້າເຊົ້າກັບເຂົ້າແລງນະ ມື້ໜຶ່ງກິນສອງຄາບ ເພື່ອຊິເຮັດປາແລ້ວທຸກຄົນເອີຍ. ໂອ້ ຂະໜາດໜຶ້ງມັນຍັງເນົ່າເນາະ. ກັບເຂົ້າເຮົາກໍຄືໜຶ້ງປານະ ໜຶ້ງປາກົດ ແລ້ວກະນາຍພານກໍປີ້ງປາ ປາຂີ້ກະເພີກໍວ່າແມ່ນທຸກຄົນ. ປີ້ງປາທີ່ນາຍພານໃສ່ມອງໃສ່ເດັ່ນໆນີ້ນະ ໃນບົນທັບນີ້ ມັນຖືກເນາະ. ນີ້ ໜຶ້ງປາເຮົາ ໃສ່ຜັກກາດ ຢ່າກິນຄຳໃຫຍ່ຫຼາຍ ເຫຼືອເຟືອ ກິນຄຳໃຫຍ່ໆໂລດ ໃສ່ເລ່ນໆ ເອົາລະວະ ເອົາ ກຳແຈ່ວຈັກສີ່ຫ້າມື້ນີ້ ໂອ້ ບໍ່ໄດ້ກິນໜຶ້ງປາເຫິງຄືວ່າແຊບ. ແມ່ນເຮົາຢາກເຂົ້າບໍ່ຈັກ ອື່ນມາໝາກເວີກະຕິນີ້ເນາະ. ຄືວ່າມັນເປັນໄປແຕ່ຫ້າມື້ມາເນາະ ຄຳວ່າເປົາເລີຍຍິງໝານຕົວນັ້ນ ໝານເລີຍອ່ະ ເຜີໆຕົກເຂົາຍິງກໍແຕກອີກ. ກິນເຂົ້າກິນນ້ຳແລ້ວກະ ນາຍພານກໍຊິຂໍໂຕພັກຜ່ອນເນາະທຸກຄົນເດີ ລໍຕິດຕາມຄລິບວິດີໂອໜ້ານະ. ກ່ອນອື່ນກະຂອບມຸກຂອບໃຈທຸກຄົນທີ່ເຂົ້າມາຕິດຕາມ ມາເບິ່ງຮັບຊົມນາຍພານຕັ້ງແຕ່ຕົ້ນຈົນຈົບເນາະ. ຂອບໃຈຫຼາຍໆທຸກຄົນ.